बॉयज, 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 वो आ रहा है। कोई कुछ नहीं बोलेगा। तो कुछ की जगह क्या बोलेगा? हाँ, ये समस्या। ହ୍ୟାଲୋ। ହଁ ଆଜ୍ଞା, ମିଲଲାନ ଆଜ୍ଞା, ମିଲଲେନ। ଗ୍ରୁପ୍ କାହିଁ ନି ବୁଝା ପାର ତମେ? କାଁ ଗ୍ରୁପ୍? କାଁ ଗ୍ରୁପ୍? ସୋନି କରବାର୍ କେଁ? କେନର୍ ଗ୍ରୁପ୍ ହୋ? ଅନ୍ନପୂର୍ଣ୍ଣା ଗ୍ରୁପ୍। ଅନ୍ନପୂର୍ଣ୍ଣା ଗ୍ରୁପ୍? ହଁ। ମୁଇଁ କେବେ ଉଠେଇଛେଁ? ଓ, ତମେ ନି ଉଠେଇ ଅନ୍ନପୂର୍ଣ୍ଣା ଗ୍ରୁପ୍, ମୁଇଁ ତମକୁ ଗ୍ରୁପ୍ ଦେଇଛେଁ ଆରୁ। କାହାକେ କହୁଛ ତମେ? ଗ୍ରୁପ୍ କିଏ ଉଠେଇଛେ? ତମକୁ କହୁଛେଁ ମୁଇଁ। କାଁ ନାମ, ନାଁ କହ ତ। ये फंस गया सीएम। ନାଁ କହ। ଅଣା ଢୁଲିଆ। ହାଁ? ଅଣା ଢୁଲିଆ। ଅଣା ଢୁଲିଆ। ଚାଲ ଚେକ୍ କର ମାତ୍ର, ଚାଲ ଟିକେ ଚାଲ। ମୁଁ ପଇସା ଦିଅ, 2200 ଟଙ୍କା ଦିଅ, ନହେଲେ ମୋବାଇଲ ଘିଚି ନେବି ଦେଖ। ଏ ବାଗ। ଏ କାହାକେ କହୁଛ? ଏ କାହାକେ କହୁଛ? ହାଁ? ଏ କାହାକେ? ମୁଇଁ କେନୁ ଗ୍ରୁପ୍ ଯେ ମତେ କହ। ତମେ ଅନ୍ନପୂର୍ଣ୍ଣା ଗ୍ରୁପ୍ ଡିଫଲ୍ଟର କଲ ନ ତମେ। ମୋବାଇଲ ନେମି କେ ମୁଇଁ? ନାଇଁ, ମୋବାଇଲ। କାହିଁ ଯୁଛ, କାହିଁ ଯୁଛ? ଆଜ୍ଞା। ଏ ପୁଲିସ ବାଲା ତ ଫୋନ୍ କାହାର ଫୋନ୍ ନମ୍ବର? ଆସୁନ୍, ଆସୁନ୍। ଆଜ୍ଞା, ମୁଇଁ ପରେ ଗ୍ରୁପ୍ ଉଠେଇଛେଁ। କାହାର ଫୋନ୍ ନମ୍ବର? ମୋର୍ ନାଁ କାଣା ଆଜ୍ଞା, କହୁନ୍ ତ ଟିକେ। ମୁଇଁ ପରେ ଗ୍ରୁପ୍ ଉଠେଇଛେଁ। ତମେ ଗ୍ରୁପ୍ ଉଠେଇଛନ୍ ଆଜ୍ଞା। ହଁ ଯେ, ନାଁ କହ। ଅଣା ଢୁଲିଆ। ଅଣା ଢୁଲିଆ ଆଜ୍ଞା? ଆଧାର କାର୍ଡ ଦେଖାମି। आतंक का दूसरा नाम बाबू भाई। ହଁ, ହଁ। 2 साल, 20 रॉबरी। ଓ, କେନ୍ତା ଚପଲ ଦେଇଥିଲ ତମେ? ଏ ଭାଇ, କେନ୍, କେବେ ଦେଇଥିନି, କାଣା ଦେଇଥିନି? ମୁଇଁ ତମନୁ ଘିନି ନି ଥିନି ଚପଲ। କଲର ନି ପଲାର। ଫଟୋ କାଣା ରଖିଛ କେଁ? ଚପଲ ପିନ୍ଧି କରି ଯେନ୍ ସୋନି ପାବାର କେଁ ଇଟା? ଇଟା ମୋର୍ ଚପଲ ଇଟା। ଆର୍ କାର୍ ଚପଲ ସେ? ପଚରାବ ଯେ ବଜାର ଭିତରେ ତ। ଇଟା ମୋର୍ ଜୀବନରେ ଏନ୍ତା ଚପଲ ନି ଆନବା, ତାହେଲେ କାଣା ଡିଜାଇନ କରୁଛ ତୁମେ? କିଏ ଘଣ୍ଟି ପିଟୁଛେ ରେ? ଘଣ୍ଟି ତାର ଯାର ସହ ତାର କାମ କରବା। ଭଲ୍ କଥା କହ ଇନ, ଭଲସେ ରହିକି। ଭଲ୍ କଥା ନି ସେ। ଏ ଭାଇ, ଇଟା ମୋର୍ ଚପଲ ନାଇଁ ସେ, ତୁମେ ମନ ତମର ଚପଲ ହେ, ତମର ନୁ ନେଇଛେ। ତୁମେ ଯ ପ୍ରମାଣ ଆନବ ଯ। ପହଲା ମତେ ପଇସା ଦିଅ, ନାଇଁ ହେଲେ ନୂଆ ଚପଲ ଦିଅ। ପଇସା ଦେମି ତମକୁ କହ ତ? ଇ ଚପଲର ଦାମ ଦିଅ। ତୁମେ तेरा बाप यहाँ छोड़कर गया। ଭଲସେ ରହ। ଇଟା ମୋର୍ ଜୀବନରେ ମୋର୍ ଏନ୍ତା ଚପଲ ମୋର୍ ଜୀବନରେ ମୁଇଁ ବେପାର ନି କରବା, ତ ଭଲସେ ରହ, ଆର୍ ଡିଷ୍ଟର୍ବ ନି କର। ଡିଷ୍ଟର୍ବ ତମେ କରୁଛ ମତେ। ବୋଲେ କାଁ କରବୁ କାଁ ମତେ? ଆଚ୍ଛା, ତମେ କାଁ କରବ? କାଁ ହେଲା ସେ, କାଁ ଡିଜାଇନ? ମୁଇଁ ତମକୁ କାଁ କରମି ବୋଲି? ଏ ଭାଇ, ତୁଇ ପଲା ଯା। ମତେ ପଇସା ଦେ। କାଁ ପଇସା ଦେମି ରେ? ଚପଲର ପଇସା। କାଁ ପଇସା ଦେମି ତୋ ମାକେ? ତୁଇ ନେଇଛୁ କାଁ ମନୁ ଭାଇଟା? ମୁଇଁ ହୁଡ଼ିନି କେଁ ତମକୁ? ତୁଇ କାହିଁ ନେଇଛୁ ଏମିତି କହଲା କହ? ମୁଇଁ ତ ବେପାର କରି, ତୁଇ କାହିଁ ନେଇଛୁ ଏମିତି? ଇ ବା ଚପଲର ପଇସା ନି ଦେବ ମତେ? ତୋତେ ତ ଦେଇନି, ତୁଇ କାଁ କାଣା ମୋର କେମିତି ଆବୁ ବା? ଚପଲର ପଇସା ଦିଅ ମତେ। ଚପଲର ପଇସା ଦିଅ, ନାଇଁ ହେଲେ ଖାଇବୁ, ଭଲସେ ରହ। ମାର ଖାଇଦେମି ମୁଇଁ। ଛିନ୍ ଦେଖ ତ। ମାର ଖାଇଦେମି କେଁ ମୁଇଁ ବୋଲଛେ। ମୋର ଏନ୍ତା ଜିନିଷ ନୁହେଁ, ଆମର ମା ଗଧା କିନେ ଭିତରେ ଅଛେ କାଁ ରେ? ମୋର୍ ଚପଲ। ତୁମେ ଭଲସେ ଏନ୍ତା ପାଗଳ ନିଅ। ମୋର୍ ଚପଲର ପଇସା, ପହଲା ପଇସା ଦିଅ, ନାଇଁ ହେଲେ ମତେ ଚପଲ ଦିଅ। ଚପଲ ନଉଛେ ମୁଇଁ। କାଇଁ ଚପଲ ନେବୁ ତୁଇ? କାଁ ହେଲା ତୁଇ ଚପଲ ମତେ କହ ନା ପହଲା ଟିକେ। ଇ ଚପଲ ଦୁଇ ସାର୍ ନଉଛେ ମୁଇଁ। କାଁ ହେଲା ନେବୁ? ଇଧରଟା। ଭଲସେ ରହ, କେନ୍ଥରଟା ନେବୁ ବା? ଇଧରଟା। ଭଲସେ ରହ, ତୁଇ ପାଗଲ ବଏଲ ଏଟା କାଣା କରୁଛୁ ଏଟା? ଛୁଚା ନି। ସାର୍ଟ ଧରିଦେଲ, ସାର୍ଟ ଧରିଦେଲ। ହାଁ? ତମେ କାଁ କରବ? କାଁ କରବୁ କେ ମତେ? ତମେ କାଁ କରବ? ଫାଲତୁ ବେକାର ତୁଇ ବରାବର ତୁଇ ତ। ପଇସା ଦିଅ, ପଇସା ଦିଅ। କାଁ ହଉଛୁ ରେ ତୁଇ ଏଟା? बॉयज, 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 वो आ रहा है। कोई कुछ नहीं बोलेगा। तो ହଁ ଆଜ୍ଞା, ହଁ। ଠିକ୍ ଅଛେ, ତାହାକେ ଭେଟନୁ ଯେ ଏଇଟା ବସ୍ ଷ୍ଟେସନ୍ ନ ମୁଇଁ ଭେଟନି ଏଇଟା। ନି ଜାନି ବୋଇଲଥିଲେ କିନି, ହେଥିର୍ ଲାଗି। କାଁ ବୋଲୁଛ? କେଭେ ଦେବ? କାଏଁ ନା ଦେମୁ? ଗ୍ରୁପ୍ ପଇସା। ଗ୍ରୁପ୍ କା ପଇସା କିଏ ନେଇ ଯାଅ? କାଣା କାହାକେ କହୁଛ ହୋ ତମେ ଗ୍ରୁପ୍ ପଇସା? ଗ୍ରୁପ୍ ପଇସା ଉଠେଇଛେ ଯେ କେଭେ ଦେବ ବୋଲଛେ? କିଏ ଉଠେଇଛେ ଗ୍ରୁପ୍ ପଇସା? ଡାକ ତ, କିଏ ଗ୍ରୁପ୍ ପଇସା ଉଠେଇଛେ? ମୁଇଁ ତମକୁ ଦେଇଛେଁ ଗ୍ରୁପ୍। କେନ୍ ଦେଇଛ? ଘରକେ ଯ, ଚାଲ, କାଣା? କେନ୍ ଘରୁ ଲେ ତାକର ସବୁ ଲକ୍ ଅଛେ, ତାଲା ଲକ୍ ଅଛେ, ମୁଇଁ ଇଟା। କାଇଁ ଲକ୍ ଅଛେ? କେନ୍ କଥା କହୁଛ ତମେ କହୁଛ? ତମେ ପଇସା ଦେବ କି ନି ତ ଗ୍ରୁପ୍ ପଇସା? କେନ୍ ପଇସା କହ ତ, କହ, କେନ୍? ତମେ ଇଆଡ଼କେ ଆସ, ତମେ ଇଆଡ଼କେ ଆସ। ନାଇଁ, ନାଇଁ। ମୁଇଁ ବି ଭାଇ ଇଟା କାଇଁ ପଇସା ଦେବା? ଗ୍ରୁପ୍ ପଇସା, ଗ୍ରୁପ୍ ପଇସା କିଏ ନେଇଛି ହୋ? କାଁ ପଇସା ହଉଛ ତମେ? ତମେ ମୁଣ୍ଡ ଚିହ୍ନୁ। ଅନ୍ନପୂର୍ଣ୍ଣା ଗ୍ରୁପ୍। ବିଲ୍ ଡୁଅ ନାଇଁ, ବିଲ୍ ଡୁଅ ନାଇଁ କରି। ନାଇଁ କରି। ତମକୁ ଦେଇଛେଁ ମୁଇଁ, ତାହାକୁ ଦେଇଛେଁ। ନାଇଁ ଦେଇ ଗ୍ରୁପ୍ ପଇସା। ପଇସା ଦେବ କି ଘିଚି କି ନେଇ ପଇସା? ନାଇଁ, ନାଇଁ। ମୁଇଁ ତମକୁ ଅନ୍ନପୂର୍ଣ୍ଣା ଗ୍ରୁପ୍ ଦେଇଛେଁ। କେନ୍ ଅନ୍ନପୂର୍ଣ୍ଣା ଗ୍ରୁପ୍, କେନ୍ କାଣା କଲ? କାଗଜ ପତ୍ର ତମେ ଦେଇଛ ମତେ କି ଘିଚି କରି ପଇସା ନେମି। ମୁଇଁ କେନ୍ କାଗଜ ପତ୍ର ଦେଇଛେଁ? ତମେ ରିପୋର୍ଟ ଥିବା ନା କାଗଜ ପତ୍ର? ହଁ, ରିପୋର୍ଟ ଅଛି କାଗଜ ପତ୍ର। ଘରକେ ଗନି ଲକ୍ ଅଛେ ତାକ। ହଁ, ଘରକେ ଇନେ ବାହାର କର ହୋ। ଇନେ ବାହାର କର। ये फंस गया। ଇନେ ବାହାର କର, ଦେଖୁନ୍ ଟିକେ। ଅଣା ଢୁଲିଆ ତ? ହାଁ? ଅଣା ଢୁଲିଆ? ଅଣା ଢୁଲିଆ ନୁହେଁ। ପଇସା ପତ୍ର। ପଇସା ପତ୍ର। ପଇସା ପତ୍ର କଥା ନାଇଁ କହ, ତମେ କଥା। ପଇସା ପତ୍ର ନାଇଁ, ମତେ ପଇସା ଦରକାର, 2200। କେନ୍ ଗ୍ରୁପ୍ କହୁଛେ ମୁଇଁ? 2250 ଟଙ୍କା ତମେ ଏଇଟା କହୁଛ। 2250। ଏ, କଥା ନି। କଥା ନାଇଁ। ହାତ କାଇଁ ଦଉଛ? ହାଁ? କଥା ନାଇଁ। ଗ୍ରୁପ୍ ଉଠେଇଛ, ଗ୍ରୁପ୍ ବାଧ୍ୟ ତମେ ଡିଫଲ୍ଟର କର ନା, ଯୁଡ଼େ ଗ୍ରୁପ୍। କେନ୍ ଡିଫଲ୍ଟର? ମୁଇଁ ପହିଲା ଗ୍ରୁପ୍। ଏ କଥା ନି। କଥା ନାଇଁ। ତମେ କାଇଁ ଲାଗୁଛ? ତମେ ଲାଗୁଛ? ମୁଇଁ କେତେବେଲେ ଲାଗୁଛେଁ? ଆର୍ କାଁ କହୁଛ? ଗ୍ରୁପ୍ ପଇସା ଇନେ କେନ୍ ଗ୍ରୁପ୍ ସେ ଅଛେ? ଗ୍ରୁପ୍ ଉଠେଇଛ ନି ଦେଖବାର ତମେ? ଏ କଥା। କଥା ନାଇଁ। ହେ ମରବା ହେ, ପାଗଲ ହେଇଯିବା।